မှာဇုထာတဲ့သင်ငန်းစာများကိုလေ့လာခြင်းဆိုတဲ့ခေါင်းစဉ်ဖြစ်ပြီးတော့ဇုထာတဲ့သင်ငန်းစာတွေကိုဘယ်လိုလေ့လာမှာလဲဆိုတော့ဗီဒီယိုကြည့်ရင်လည်းလေ့လာကြမယ်အစဉ်ရည်ရွယ်ချက်ကဗီဒီယိုသင်ငန်းစာကိုကြည့်ရှုလေ့လာခြင်းအပြင်ဇုထာတဲ့သင်္ချာသင်ငန်းစာတွေရဲ့တွင်မြင်လက္ခဏာတွေနဲ့သင်ကြားမှုဖြစ်စဉ်များကိုခြုံငုံလေ့လာရန်လို့ပြောထားပါတယ်ဆရာကြီးတို့ရှင်မကြီးတို့ဒီအ
ညုံကကျမတို့ကဗီဒီယိုသင်ခန်းစာထဲမှာဘာရိုက်ထားလဲဆိုလို့ရှိရင်စတုထားတဲ့သင်ခန်းစာထဲက chapter 5ဒေါင်များအကြောင်းကိုရိုက်ထားတာဖြစ်ပါတယ်။ဒါကြောင့်ဆရာကြီးတို့ဆရာမကြီးတို့ကဗီဒီယိုသင်ခန်းစာလေ့လာဖို့အတွက်အခန်း5ကို Teacher's Guide ထဲကနေကြည့်ပါမယ်။ဒါဆိုရင်ဆရာကြီးတို့ဆရာမကြီးတို့ရဲ့ Teacher's Guide ကိုဖွင့်ပါ။စာမျက်နှာ43မှာဆရာလမ်းညွှန်မှာစာမျက်နှာ43မှာအခန်းကတောင်းများဆိုတာတွေ့ပါလားဟုတ်ကဲ့ပါအဲ့တော့အဲ့ဒီတောင်းများလို့တွေ့လိုက်တဲ့အချိန်မှာအဲ့ဒီအခန်းကိုတယောက်ချင်းစီလေ့လာမှာပါတယောက်ချင်းစီကြည့်ပါမယ်အဲ့ဒီစာမျက်နှာလေးကြည့်မယ်နောက်စာမျက်နှာလေးကြည့်မယ်ကြည့်ပြီးတော့ဒီသင်ခန်းစာတစ်ခုလုံးရဲ့ရည်ရွယ်ချက်ကဘာလဲပြီးတော့အခန်းတစ်ခုလုံးရဲ့ရည်ရွယ်ချက်ဘာလဲပြီးရင်သင်ချိန်တွေရောဘယ်နှချိန်ခွဲထားသလဲသင်ချိန်တစ်ချိန်စီရဲ့ရည်ရွယ်ချက်တရားဟောပါလေ။ဒါဆိုရင်အဲ့ဒီသင်ချိန်တစ်ခုစီတိုင်းမှာဘယ်လိုလုပ်ငန်းစဉ်တွေလုပ်ပြီးတော့လုပ်ငန်းရောဘယ်လုပ်ငန်းလုပ်မှလဲ။စစ်ဆေးကဲ့ဖြတ်မယ်ဆိုရင်ဘယ်အချက်နဲ့စစ်ဆေးကဲ့ဖြတ်မှလဲ။အဲ့ဒီအချက်တွေကိုကြည့်လိုက်ပါ။တယောက်စီကြည့်ပါ။ဒီလိုရှိရင်တငယ်ချင်းနဲ့ကိုကြည့်ထားတဲ့အချက်ကိုတငယ်ချင်းနဲ့ပြန်ပြီးတော့မင်းမင်းမြန်မြန်ဆွေးဆွေးနွေးနွေးလုပ်ပါမယ်။ရမယ်နော်စာမျက်နှာ43နဲ့44နဲ့ကိုကြည့်မယ်43 44နှစ်ခုစလုံးကြည့်မယ်ပြီးရင်တစ်ခန်းလုံးကိုကြည့်မယ်အရင်ဆုံးနှစ်မျက်နှာကိုအရင်ကြည့်ပါအခန်းတစ်ခန်းရဲ့အခန်းတစ်ခန်းလုံးရဲ့ရည်ရွယ်ချက်သင်ချိန်တစ်ချိန်စီရဲ့ရည်ရွယ်ချက်ဘယ်နှချိန်ပါလဲဘာလုပ်ငန်းလုပ်မှလဲစစ်ဆေးကဲ့ဖြတ်မဲ့အချက်ကဘာတွေလဲလို့ကြည့်ပါတခါလေတွေးတဲ့အချက်ကိုမှတ်ထားမယ် highlight လုပ်ချင်လဲလို့မြင်လေးတိုင်းလဲတောင်းခဲတဲ့လေးနဲ့မှတ်ရင်လဲမှတ်ဒါပဲပြီးရင်တငယ်ချင်းကိုပြောပြရမယ်လက်မျက်နှာကြည့်ပြီးသွားရင်အနောက်ဘက်ကစာမျက်နှာတွေပါဆက်ပါတခန်းလုံးကြည့်ပါနောက်စာသင်ချိန်တွေပါကြည့်ပါ chapter တစ်ခုလုံးကိုကြည့်ပါမယ်အတန်းလိုက်ရွယ်ချက်ကဇုတ်ထတဲ့တန်းလုံးမှာဇုတ်ထတဲ့ပြီးသွားတဲ့အချိန်မှာဒါရရပါရမယ်လို့ကျမတို့ကရွယ်ထားတာပါဒါဆိုရင်အခန်းလိုက်ရည်ရွယ်ချက်ဆိုတာရှိပါတယ်။အဆိုအခန်းလိုက်ရည်ရွယ်ချက်ကတမိပြောပြမလား။ဟုတ်ကဲ့ပါ။အခန်းလိုက်ရည်ရွယ်ချက်ကတော့ပထမဆုံးရည်ရွယ်ချက်ကတောင်းတက်ဝမ်းကျောင်းကိုလုံးလို့360ဒီဂရီထိတောင်းများကိုတိုင်းတာတဲ့ရဲ။နောက်တစ်ခန်းကတောင်းတက်ဝမ်းကျောင်းကိုလုံးပြီး360ဒီဂရီထိတောင်းများကိုဆက်တာတဲ့။ဟုတ်ကဲ့ပါရှင့်။ဒါဆိုရင်ဒီအခန်းဟာဒီ chapter လေးအတွက်ပဲဒီရည်ရွယ်ချက်ကပြောပါတယ်ကျမတို့ရဲ့သင်္ချာစာအုပ်မှာဘယ် chapter ပဲဖြစ်ဖြစ်အတန်းတန်းတန်းလုံးစာရည်ရွယ်ချက်ရှိမယ်အခန်းတစ်ခန်းလိုက်စီရဲ့ရည်ရွယ်ချက်ရှိပါမယ်ပြီးတော့မှအဲ့ဒီရည်ရွယ်ချက်ပေါင်းမြောက်ဖို့ရန်အတွက်စာသင်ချိန်တစ်ချိန်စီကိုထပ်သွားပါမယ်ဒါဆိုရင်စာသင်ချိန်အားလုံးပေါင်းဒီမှာဘယ်နှချိန်လဲ6ချိန်စာသင်ချိန်6ချိန်သင်ပြီးတော့မှဒီအခန်းတစ်ခန်းလုံးပြီးသွားပါမယ်ဒါဆိုရင်ကျမတို့ဗီဒီယို lesson လောက်ထားတဲ့
video lesson tengen sah sah tengen ngau video yai sahware. Rasanya cuma dua sah tengen dini tong lima keliru pamiat temale lu cajian dini tong lima ngati cibame. Siaya sama itu ya kuna sami na leza tong ne leza lebi doai nau sami nama sah tengen di sah tengen ni surat dua la. Ayo dini tong lima ngati bian cibame. Jiwa cakap awak siapa jiwa cak time la, lelong siari ya jiwa cak time la, hari ni proses mah hari lu tak ada le, tapi na, lelong kau tak kau terima la, jiwa cak de saudin yang tu change si la jiwa cak de ye tak le saudin yang kau change sah la, biro ni nama tu change ya jiwa cak biro balongan lu mana le lu ye tak le je, nama sese kepaya me, bongsa san so biro ye tak le. Kasih di tu cahin tu mah, eli sese kepian mu cakuk kali ya doa ya melu, cuma tu aja yang cara. Kasih eli sese kepian ame seni bal, tu aja lo cipa. Di cah time nauka, saat ini ente masih seni cah, si cara ka eli sese kepian mu se, jangan ente lah sura le cime. Kasih di wajan le, di longan sini, di sana, erari kaim kaila, nene cipa. Kali bahaya doa mle sura le cipa. Kita cek utang yang jauh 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 ya deh. จบยาวจบยาวดูได้ยังเลยจ้าส่วนเสียยาแค่แค่ยาอันนี้ฮาเลยไม่ตีนายมูสุดเลยแค่แค่เนื้อบ่เนาะถ้าจะกวาดดีทายาเมสุดามเนื้อบ่เนาะโอเควะเช่นเจ้าจูบ้าโอเควะแล้วเสียแล้วจะพยายามเบียบ้าอ๋อแค่แค่ด้วยนายเนี่ยแค่แค่เลี้ยบเบียบ้าเดี๋ยวเราเบียบ้าดูเบียบ้าอมเลย สรุปว่าเบียร์เราสีเดียวสูสรุปว่าเบียร์เราอะไรด้วยเนี่ยพี่สูคุ้มชีนเอาละไอ้ที่เชฟไหมอ๋อโอเควะที่เชฟเบียร์ป่ะโอเควะเชฟเบียร์เราไม่ใช่ว่าเอ๊ะเอาป่าเราหรือว่าเราไม่ใช่ว่าเราจะเป็นแบบนี้ที่ไหนโอเควะเชฟเอาเกี่ยวกับ เขาเกว่าเขาไม่มาจอดเขาอ่ะพ่อมาดูพี่อ่ะเขาเกะเขาเกะอ่ะเขาจะอย่างนี้ถ้าเขาไม่ยืนเขาผมทำยังไงตีนเบี้ยไม่ทิ้งเลยเขาเกว่าเชื่อไอ้น้ำมาแล้วแค่แค่พี่ไหนเนี่ยบ่เนาะเขาเกว่าเชื่อเขาเกว่าดีแค่เนี้ยจังเขาเกว่าดีแค่เบี้ยบ่เสียยุ่งใช่ไหมยุ่งขนาดน้าจังมาเขาเกว่า อันนี้ก็เลยไม่รู้สึกว่าใช่บ่พี่เหรอไปมาอย่างนี้เอาเกี่ยวว่าเช่นแล้วก็ไปพี่ไหนดีเลยแค่แค่ไปด้วยไหนดีเลยเอาเกี่ยวว่าเช่นใช่พี่ไหมเอาเกี่ยวว่าเช่นไม่ดีไม่ดีจังเลยไม่ไม่ดีเลยเขาได้สัตว์จริงๆเอามาแล้วไปเลยไม่ดีเลยอ่ะยิ่งได้ก็ไม่ดีน้ำมันเลยมีอะไรไม่ยิ่งอ่ะเส้นไม่ดีน้ำละ ไม่ยิ่งแต่ส่วนแต่ว่าไอ้เจ้าเรื่องกูเลยเป็นนั่นก็อีอีบีเอลูอีพีทางมันเป็นเรื่องที่ดีเป็นปีแก่แล้วสาธิตยังงามมาแล้วเป็นเลี้ยมมาแล้วโอเคเลี้ยมมาแล้วจะรู้อีบีซีเรื่องเนี้ยจะอะไรโอเควะเช่นอ๋อแต่ว่าเนี้ยอีอ่ะนี่ต้องมาดีนี่ต้องมาดีโอเควะเช่นโอเคเจ้าจูบ้าแต่ส่วนไอ้ที่ฮะทางเลี้ยนนั่นไม่เลี้ยมยี่ท่าเราคลีนนั่นเนี้ยแค่ไหนเนี้ยลูกเสียยาเทน่าบ่เนาะโอเค สาวก็ยืมวิบีสุดว่าสาวเปลี่ยนลมยาวเนาะสาวเปลี่ยนลมยาวเนาะโอเคถ้าส่วนจะมาโอเคเสียอีกว่าดีนะมาแค่ไหนเนี่ยลุ้นเทน่าวะเนาะจะมาเราเปลี่ยนวิดีโอเลยจิมาวะเนาะถ้าส่วนแค่แค่ด้วยไหนเนี่ยนี่อะไรอยู่เปลี่ยนสิจะน่าวะเนาะถ้าส่วนสาวก็เราทำไปเนาะถ้าส่วนทำไปไหมคลิปเส้นทางกูเนาะเปลี่ยนไหมเนาะจะมาเราดีเนาะเต็มชามาเส้นทางกูเปลี่ยนไหมเนาะ มันนี่ตรงอะไรไปตะกอจีมาเส้นทางแค่วิวเนาะโอเคน้าก็บ้าแค่แค่ชินในมาดิเล่
我给你钱不要紧的嘞，拿上吗？好干嘛去？你俩找哪一块？你俩一种哪一块？不准进去，我上完全都是那个，他里来发垃圾嘛，发垃圾。哎，看咱哎，其实呀，小马有块，西亚了，知道吗？好干嘛去？今天去妈妈那边老早买的西亚，去你小楼玩去。OK， 好干嘛去？上午的呀，过来的刚刚的有东南亚的呀，他说他的眼眼来看到了，就上完全的呀，所以。我听哪路话，人家心没偏。好干嘛事？没嘛，没把那个人过啊，不别批评，我讲那无人听的所以嘞，讲那阿路路那。过过分嘛事呢，好干。那路话都可以再演起来，看到开了。那所以的确路啊，的确路啊，天天下下批水井嘞，哎哟，天下嘞，顶头股东水井嘞，啊那所以呢，哎开开啊，就当嘛不呢，那所以，怎么路？好看吧？这些建筑的嘛嘞，但是必须隔离啊，来隔离面来呢，必须隔离啊，没有屁啊，麻烦呢。OK， 但是这马路那古龙啊，让俺来了，这马路俺也要让俺来这嘛边干呀，让俺来在别路没路啊，这个马路里回来回别来打的，啊，苦来人个来个干呀没事呢，来人要了嘛吧？这些人你们不玩呢？喏，要了嘛吧？喏，没回别路没要了嘞，他们没事啊，这些路不看那边了。我外边嘛，也没路嘞，没转内内哦，那，不，哎呀，不不内哦，不不内哦，不不内哦，那 ，OK，OK，OK， 那所以，啊，古，业绩啦，提前表嘞，前天呢，怎么搞来的？克里巴嘎身上人，克里里哈，天下嘛，米也没打，克里巴嘎 ，OK，OK， 我们那里啊，啥比多那边呢？克里里巴嘎身上也没呢，那所以克里巴嘎没米啊，伊呢，是没比乌索嘞 ，OK，OK， 没有。是吧？没，他所以下一个什么月看哪里？下边哪方面吧？然后，他南山完成，我东南说东南，我地产打翻嘛，下边就对嘛没？下一个什么月奶奶？等俺三奶奶东嘛，可怜的呀！他南山完成东边了，地下室在这个里，哦，俺到他那，等他见等有开下吧来的，最好最来吧啦。他所以沙田镇奶奶东嘛。到哪时候玩呢？啥比罗冬的吧？比冬比罗，这也是夏天。我呢，冬的过，冬的我怎么就天气也吧没？好比呢？到比罗，怎么的也可怜怜的哈？谁个能包哪路？谁个能哈？跟谁个能比亲戚包哪路？谁个能？谁个能？哪个能？没住在跟你包哪路？帮侬他妈打开 BB， 他呢帮嘛说人嘞，帮他们侬嘛说人嘞，侬等，哎他嘞，克里也进来了嘛，他比他钱呢，比你爸没了，好比呢，他说人等俺啥礼嘛的，克里的呀，他呢也滴个滴打打的，帮哪路吧路，侬哪路等有比撇开吧比的，等俺啥礼嘛对吧啦，对吧啦？但是你怎么都要去 video 听俺啥听俺啥啊吧？俺们听的嘛，克里里呀，阿达的呀，啥茶比吧比，啥有什么有啥有来几茶比吧比？但是那些，这听俺啥啊也，这个没个嘛，怕来说着。第二是说这个里头不知道长那个，米盖都长呀米泥了，啥没好吧啦？但是听俺啥啊嘛，啥来的啥面那嘛，里头个。我这里看不，心里呢是没。第二是说这个里头不知道长苗个米多在哪呀，米泥了滴了多呀没？别人看里的哈，都说那个人啊压差比的，等俺啥真的懂的嘛压差比的，这边要偏东比了，这等俺啥啊？我说比你那嘛偏吧的，哎那下一个什么一个对差不吧？啊所以等俺啥啊也 video 没几个嘛。下一个什么一个克里里的哈，啊，估计嘛，这 video 也查的克里里的哈，里人好个也查了吧，里人好哈，当单是完全没动开呀的，对的呢，但是这嘛，这 video 这嘛都没有查的 ，video 也看查的克里里的呀，当单是完全这看嘛没动开不的。都罗着这个 new land 呢嘛，这个等于木阿对吧？他说阿里等于木阿对过，这马路西安嘛里个，这些 video 等俺啥的嘛，等俺啥阿六等没查完的，阿哪六下有什么一种的，你拿去吧没？他说阿里 video 几点卡，下有什么路个，就叫那库内接吧没？叫哪里也等于木呢，龙安楼上家不啊，不罗里吧嘞？
จ้าหน้าเนี่ยเป็นรถเตยูบาลีลงงานเนี่ยเป็นรถสาวเนี่ยบาลีอภินะเสียดูเสียมาจีรุสาวเยี่ยสามีน่ะสั่งเลี้ยมาชิบาร์เลยสามีน่ะสั่งเลี้ยบ่จะมาชิบาร์เลยเราที่เช้ากับบาลีส่วนเสียกับบัตรเยี่ยสียาติจานี่เนี่ยนี่ติมุลงงานเสียเนี่ยเป็นรถแฟนนี่สาวเยี่ยตัวเดียวสุดละติดติดช้าช้าเลยจีบีบ้าเช่นนี้เช่นน้อถ้าสูรุษเองคลีดีอาบลูติอยู่เลยสุรามีอามีอาบุยันด้วยเสียยุชมาอยู่มาท้าบุยันด้วยจิสุเลขามาเลยยี่จีเลชัดดีพี่เด็กคลีเอ็มยันหน้ามูยาเส้นนี้ตบด้านเนี่ยเสียเอ็มมุกุญิมูเลยที่ขาท้าบีรอมาสู้ยีบาเลยอันนี้มาเลี้ยงกันเลยไปท้าเลยอันนี้เลี้ยงกันเลยมาแต่ขาเรามาสู้ยีตัวบ้าไปเลยเช็คกูช้าบีรอยีตัวบ้าYou get shit, Chanel